2025 မတိုင်ခင် လုပ်စရာကိစ္စတွေ အများကြီးရှိတယ်။ ဒီခါ ဘာလို့ အရေးကြီးကိစ္စတွေကြားဟာနေပြီး တယောက်တစ်ပေါက် လုပ်လို့မရပါ။ အေချင့်စွာနေပြီး စနစ်တကျနဲ့ တာဝန်တွေကို ခွဲပြီးက ညပဲ လုပ်မှရပေါ့။ ငါတို့က ဧကန္တလုပ်ဖို့ဆိုပြီးက ရဟန်းတကန္တကို ဆွဲလာပြီးက ငါလုပ်ချင်သလို လုပ်တယ်ဆိုပြီး လုပ်လို့မရ။ စနစ်ကျတဲ့ ဦးဆောင်မှုနဲ့ တာဝန်တွေကို ခွဲပြီး လုပ်ရပေါ့။ ရဟန်းခါမှလည်းတော့ လုပ်ပြီး ပြီးမှဖို့ ဖြစ်တယ်။ ကျွန်တော်တို့မှာ ရခိုင်ပြည်ကို လွတ်မြောက်အောင် လုပ်စွာက ဟုတ်တယ်။ ရခိုင်ပြည်မှာနေပြီး လွတ်မြောက်လာတဲ့အချိန်ခါ မကျွမ်းကျင်တဲ့ နည်းပညာ အသက်မွေးဝမ်းကျောင်းလုပ်ငန်းတွေ လိုတယ်။ အစားအသောက်တွေ လိုတယ်။ ပညာရှင်တွေ တည်ဆောက်ရဖို့ လိုပြီးက ရခိုင်အမျိုးသားတက္ကသိုလ် လိုလာဖို့၊ ရခိုင်ပြည်မှာနေပြီးက ဗဟိုဘဏ်တွေ လိုလာဖို့၊ ရခိုင်ပညာရှင်တွေ လိုလာဖို့။ ရဟန်းတွေတော့ ကျွန်တော်တို့မှာ အချိန်အများကြီးမရှိ။ အများကြီး အချိန်အများကြီးမရှိ။ အချိန်တိုတိုတော့မှ လိုက်မီအောင် ကြိုးစားဖို့။ အချိန်တွေကို စနစ်တကျ လုပ်တော့နေပြီး လူငယ်တွေကိုနေပြီး ပညာတွေ သင်ရဖို့။ ရဟန်းတွေဆိုနေပြီး အချိန်လည်း ရောနေရ၊ ငွေလည်း ရောနေရတယ်။ ပညာတတ်တယောက်ဆိုနေပြီး ဖေသာရှိလို့ ဝေဘတ်ကီဖို့ဆိုလို့မရ။ ရဟန်းဆိုနေပြီး အချိန်တွေ အများကြီး ပေးပြီး တည်ဆောက်ရဆို။ ငွေတွေ အများကြီး ကုန်ခံပြီး တည်ဆောက်ရဆို။ တိုင်းပြည်နဲ့ လူမျိုးပေါ်မှာ သစ္စာမရှိဖို့ လူတယောက်ကို ဖေသာကုန်ခံပြီးက နိုင်ငံခြားကို ကျောင်းတက်ဖို့ လွှတ်လိုက်ဖို့။ ဘွဲ့ရခါ ပြန်မလာပဲဆို ဆုံးပဲ။ ဟုတ်တယ်မလား။ တကယ် တနိုင်ဖို့ဆိုလို့ရှိခါက သိန်းအနည်းဆုံး သိန်း 200 300 ကုန်ဖို့နဲ့ ခါမှာ လူတယောက်ကို ပညာတတ်အောင် သင်ဖို့ဆိုလို့ရှိခါက ရပိုင်ဆို ဒီဆိုနေပြီး အများကြီးရှိ။ ရပိုင် လူတွေကို နိုင်ငံခြားကို မလွှတ်ခွင့်ကပေါ့။ သူဆို သစ္စာရှိဖို့ မရှိဖို့၊ အခြေခံစိတ်နေစိတ်ထားတွေ ကောင်းမကောင်းကို စိစစ်ရဖို့။ အနိုင်နာခံဖို့ လူလား၊ သာယာပေါင်းလား၊ အဆုံးက ရောက်လီဖို့ လူလားဆိုပြီး တွေ့ရပါနဲ့။ တပိမှနေပြီး ကျွန်တော် လေ့ကျင့်ပျိုးထောင်ရဖို့။ မရခိုင်ပြည်ဆိုနေပြီး အခုအချိန်ခါလေတော့ နေမလား တော်လှန်ရေးကာလ၊ တော်လှန်ရေးကာလမှာ တော်လှန်ရေးဆောင်ရွက်ဖို့ လူတွေ ရခိုင်ပြည်ကို လာပါ။ ကျွန်တော်တို့ ဖိတ်ခေါ်ထားတယ်။ လာပြီးတော့ အများကြီး လာခဲ့ပါတယ်။ လာရင် သနတ်တွေတောင် ထုတ်ပြီးတော့ မလောက်သေးဆို မဟုတ်လောက်ပဲဆို။ လာခဲ့တဲ့ ဟုတ် လာခဲ့ပါ။ အားရဖို့ ကောင်းပါတယ်။ ကျွန်တော်တို့ မှန်းထားဆို ဘာနဲ့ နောက် 2 နှစ်လောက်မှ ငါတို့မှ အဲ့လောက်ရောက်ဖလား မသိလို့ မှန်းထားဆိုဆိုနေပြီး တနိုင်တဲ့နဲ့ လုံးဝ ပြေးပါလာတယ်။ ဘယ်လိုမျိုးဒီရှိ။ ကောင်းအားရဖို့ ကောင်းတယ်။ ရပိုင် လူထုကြီး နှိုးကြမှုတွေ ကောင်းလေတော့ မကျွန်တော်တို့ ဦးဆောင်ဦးတော့ လုပ်ရတဲ့ ဒီမှာလည်း ယုံမှုတွေဆို အရင် ထပ်ပို့လို့ ခိုင်မာမှုတွေရှိ။ ရပိုင်ဆိုမျိုးဒီပါနဲ့ အားသာတွေ အများကြီးရှိ။ အစစအရာရာကို စွန့်လွှတ်ပြီး လာခဲ့တဲ့လူတွေ အများကြီးရှိတယ်။ နောက်ထပ်လည်း လာဖို့လူရှိပါသေးတယ်။ ဗိုလ်ချုပ်ပဲ ပြောတယ်။ ကျွန်တော် ပြောပါတယ်။ ဟို အားလုံး မလာလည်း တော်လှန်ရေးသမားတွေကို ထမင်းကျွေးဖို့ လူလည်း လိုတယ်။ ရခိုင်ပြည်မှာ သူတို့ကနေပြီး လုပ်ငန်းတွေ အားလုံး ဖျက်ဆီးထားတယ်။ ကျွန်တော်ကလည်း လာခဲ့ပြီဆိုပြီး အားလုံးကိုလည်း ဘရုံးခနဲ့ ခေါ်ပိုက်ပြန်လည်း ကိုယ်တို့က အစိုးရပုံစံမျိုးလည်း အစစအရာရာကို မစီစဉ်ပေးနိုင်ဘူး။ ဒီခါနေပြီးက ကျွန်တော်က မျှမျှတတနဲ့နေပြီး အားလုံးကို စီမံခန့်ခွဲနိုင်အောင် စဉ်းစားရတယ်။ မလေးရှားမှာ ရှိနေလူတွေလည်းတော့ နေပြီးက သူ့နေရာကသူ သူ့မှာလည်း မိသားစုကိုလည်း ကျွေးမွေးရဖို့၊ တော်လှန်ရေး တော်လှန်သော တိုင်းပြည်တာဝန်ကို ထမ်းဆောင်ရဖို့။ ရပိုင်ဆို ရှိဒီကို မျှပြီးက ဘာနဲ့ ဆောင်ဆောင်ခေါင်ခေါင်နဲ့ ကျွန်တော်က စီမံခန့်ခွဲနိုင်ဖို့ လိုတယ်။ တကယ် အခုဆို ကျွန်တော်မှာ တာဝန်ကြီးလာ တနာပြောပါ။ တော်လှန်ရေး တိုက်ပွဲဆို ကောက်ကုန်ကျစရိတ်တွေ ကြီးတယ်။ တိုက်ပွဲတစ်ပွဲ တိုက်ဖို့ဆိုတော့ မလွယ်ပါလေ ဖေသာဒဲ။